ሓይሳም ወሓይሳት ምተቅብለት ተለፍዝዮን ኤረትርያ፣ ቃዝረት ሰላመት ነትከበተ ዲብ እምብል፣ እግል ዮም ለዳለ አክባር እለ ሰዓት ለአቀርብ እግልኩም ስሌማን መሐመድ ሰዓድ አና። ከዘ በዐበየ ርእሱ እግል አንብት። ፈሬዕ ውዛረት ዐመል ወመንገፎ እጅትማዕየት አቅሊም ዐንሰበ ለለአትናየት ሽቁል ክም ሰርገለ ሐበረ። እት ምዴርየት ፎሮ ዲብ ዐመልየት ደሪስ ወአድረሶት ለዐለ መሕገዝ ክም ረሀ ተሐበረ። እት ምዴርየት እምነ ሐይሊ ዲብ መአሰሳት ትጃረት ለጸበጠት ብዳዐት ፋስደት ነደት። ናይ ሖል እድንያይ ወዐላ እቅትሳድ ዲብ ዳቮስ ስዌስራ ገብአ ህላ። መነዕ አሜሪካ እት መጃል ዓፍየት ሶርያ መደረት ክም አጅራ ተሐበረ። ብዝሔ ሸዐብ ቻይና እግል ሰልፍ ኢነት ክም ነቅሳ ተሐበረ። ተፋሲል አክባር። ፈሬዕ ውዛረት ዐመል ወመንገፎ እጅትማዕየት አቅሊም ዐንሰባ፣ ዲብ ሂበት በክት ሽቅል እት ሰነት 2022 ለለአትናየት ሽቁል ክም ሰርገላ ሐበራ። መስኡል ውሕደት ሽቁል አሰይድ ጸሃዬ ሐጎስ እግል ኤሪና እተ ሀበየ ሐብሬ፣ ለውሕደት ክዳማት ሽቁል፣ መራቀበት ሓለት ሽቁል ወዐላቀት ሽቁል ክም ትሸቄ እንዴ ሐበራ፣ ምነ ትሰጀላ 179 መክሐዳ ሽቁል፣ ለ72 ምእተይት ዲብ ቀበት ዐድ ወካርጅ በክት ሽቁል ክም ረክበው ሸርሐ። መጥመጦርላ እሊ፣ መዋጥኒን ግድዓም ምህነት እንዴ ከስበው፣ ዲብ ሽቅል እንዴ ትፈረረው መናበረቶም እግል ለአጥፍሖ እባ ገብእ ጅህድ፣ እላ ውሕደት እላ፣ ዲባ ሐልፈት ሰነት አርበዓ አንሳት ግድዓት ናይ ጀላል ጭገር ወአግቡይ ሽቅየት ነብራ ተእሂል ክም ሀባ አትአመራ። መክሐዳ ሽቁል ሰልፍ እብ መፋሀመት ዲባ መአሰሰት ሐል እግል ልርከብ ጅህድ ክም ገብእ፣ ሰብ ቀድየት ዲብ ውፋቅ ሐቆ ኢበጽሐው ህዬ፣ እብ ገበይላ ውሕደት ቀድየቶም እንዴ ትረኤት ቀራር ክም ልትሀየብ ለሐበረ አሰይድ ጸሃዬ፣ ዲብ ሰነት 2022 ምነ ትረአ 184 ቀድያት ለ174 በህለት ሐድ 95 ምእተይት እብ መፋሀመት ሐል ክም ረክባ፣ 200 ሸቃላይ 3.4 ሚልዮን ናቅፋ እስትሕጋግ ክም ደፍዐው አፍሀማ። እት ምዴርየት ከረን፣ ሐጋት፣ ዔላ በርዕድ፣ ዐድ ተከሌዛን ወሐመልማሎማ መራቀበት ሽቁል ክም ወዱ እንዴ ሐበረ ህዬ፣ ለለአስፍ ዛሂረት ወተየልል ክም አለቡ ሸርሐ። እት ደንጎባ አሰይድ ጸሃዬ ወራት መራቀበት አደቀቦት፣ ቀድያት እብ ዕሪት እግል ልስከብ አትናያት ወሸቃላ ሃይበት ሽቅል ዲብ ቃኑን ለአረከዘ አትፋዝዖት ገሌ ምነ አግዳ በራምጅ ሰነት 2023 ክምቶም እንዴ ሐበራ፣ መአሰሳት እምበል እትፋቅየት ቃኑን ሸቃላ እግል ኢልአትያ እብ አሳስ አዋጅ ቃኑን ዐመል ዕልብ 118 ፋስል 2001 ህዬ አጀኒት ዲብ ሽቁል እግል ኢልአትፈርሮ መደጋግ እግል ልግባእ አትፋቀዳ። እት ምዴርየት ፎሮ መድረሰት ሐዳስ ሰበት ትከሰተት፣ ዲብ ዐመልየት ደሪስ ወአድረሶት ለዐላ መሕገዝ ክም ረሃ ተሐበራ። ሙዲር መድረሰት መአንብተይት ኡስታዝ ሳልሕ መሐመድ ዐሊ፣ ምን አግዳ መሻክል አዳለዮት ክደማት እጅትማዕየት እብ ዓመት ክደማት ተዕሊም ህዬ እብ ፍንቲት ኢመትከምካም ደገጊት ጋብእ ክም ዐላ ሸርሐ። እላ መድረሰት ሐዳስ ለእት ደዋይሕ ከጥ ፎሮ ዐዲ ቀየሕ ለትከምከመያ ደገጊት ማይ ላክሶ፣ ሐባንቶ፣ ኢራዕረዕ፣ ያንጉሊ፣ ዐሬ፣ ደሪኒ ወዝራር ሰበት ልትናፈዕ እባ፣ ዲብ ብዝሔ ደረሳ ዶር ዐቢ እግል ትቀድም መስኢት ሀላ። ለመድረሰት ዮም ዓመት 55 አንሳት ለብእቶም 175 ደረሳይ እግሎም ክድመት ተሀይብ ህሌት። ደረሳ እብ ጀህቶም እብ ሰበብ ኢመትከምካም ደገጊት ራክባሙ ለይዐለው በክት ተዕሊም ምን ረክበው ፋርሓም ክምቶም እንዴ ሸርሐው፣ አተላላዩ እግል ልትአከድ መትከምካም ደገጊት እግል ልተላሌ ትላከው። ስካን ህዬ ገበይ ጊላ ፎሮ እግል ለትከምከመ እግል ልትከምከሞ ሰበት አትናየተቶም፣ አጀኒቶም ዲብ ዐግሎ ተዕሊም ክም አሻረከው ሸርሐው። ዲብ ደንጎባ መስኡል እዳረት ደዋይሕ ረብሮብያ አሰይድ ሳልሕ አቡበከር ዐሊ ዲኒ፣ እብ እዳረት ደዋይሖም ለአትሐልፍ ገበይ ወመድረሰት ሐዳስ ዲብ ዐቦት ለድዋር ዶር ክም በን ሐበራ። ዲብ እዳረት ደዋይሕ ረብሮብያ ለሀሌት ማይ ላክሶ፣ ዲብ አግዳ ገበይ እጌላ ፎሮ ለሀሌት ዲብ ገብእ፣ ምን ፎሮ ዲብ እንክር ምውዳቅ ጸሓይ ሐድ 37 ኪሎ ሜትር ራይመት ተ። ሙጅተማዕ ሓጃት እስትህላክ ወደዋ ንዋይ ዲበ ልትዛቤ እቱ ወክድ፣ ለትሸቃ እታ ወለፈስድ እታ ዕለት እብ ዋጅብ እግል ልርኤ፣ ዲብ ምዴርየት እምነ ሐይሊ ለአሸቁ ሰብ ምህነት ዓፍየት አትፋቀደው። ለሰብላ ምህነት እሊ ለአትፋቀደው፣ ዲብ ክዶ ብዑር ወእምነ ሐይሊ፣ ዲብ መአሰሳት ትጃረት ለአትጸበጠ ናይ መትነፋዕ ወቅቱ ለሐልፋ ነበሪት ወደዋ ንዋይ ዲበ ነደ እታ መናሰበት ቱ። ለነደት ብዳዓት ብስከዊት፣ ሐለዋት፣ ዜድ ወደዋ ንዋይ ቱ። መስኡል ዓፍየት ገቢል ኔርስ ገብሩ አብርሃም፣ ናይ መትነፋዕ ወቅቱ ለሐልፈ ሓጃት፣ ዲብ ዓፍየት አዳም ወንዋይ መሻክል ሰበት ሰብብ፣ መዋጥኒን እግል ልትደገጎ ወምን ዝቤ መዐለባት እግል ልትጀመሎ ትፋና። መስኡል ዐማር እቅትሳድ ምዴርየት እምነ ሐይሊ አሰይድ መልአኬ ተወልዴ እብ ጀህቱ፣ ትጃር ወቅቱ ለሐልፈ ሓጃት ወዔማቱ ለኢተአመረት ደዋ ንዋይ እግል ኢልጽበጦ አትፋቀዳ። እትላ ትፈናታ ድዋራት ዐድና እባ ትገብእ መራቀበት ለአትጸበጠ ናይ መትነፋዕ ወቅቱ ለሐልፈ ሓጃት ወደዋ እት ቀደምላ ከስሰን ጀሃት ክም ነድድ ልትአመር። እት ምዴርየት ገልዐሎ እዳረት ደዋይሕ ባዳ እንደ ከርባ ምን ክድመት ባጥር ለጸንሐ ምሽሮዕ ማይ ሰኔ ክም ሀላ መስኡል እዳረት ደዋይሕ አሰይድ እድሪስ ጉንስል ሐበራ። እግል ኤሪና ተህበያ ሐብሬ አሰይድ እድሪስ፣ ለምሽሮዕ ዲበ ሐልፈት ከረም እባ ደና ውሒዝ እንዴ ከርባ፣ ስካን መሐገዝ ሱዱፎም ክም ጸንሐ እንዴ ሐበራ፣ ለሽቅል እግል ባልሖቱ ክምቱ ሸርሐ። ዲባ ሽቅል ክል አምዕል 400 ነሐር አዳም ሻርክ ክም ሀላ እንዴ ሐበራ፣ አስክ እላ ለዒን ማይ ላታ ዔላ ምን ውሒዝ እግል ትድሐን 125 ምትር ለሪሙ ጋብዮን ክም ገብአ እታ ወዔላ ብዕደት ትትሐፈር ክም ህሌት ለአሸርሐ አሰይድ እድሪስ፣ አላት ጣቀት ጸሓይ እግል ልትወተድ በራምጅ ክም ሀላ አፍሀመ። ስካን እብ ጀህቶም፣ ማይ ሲቶ አዳም ወንዋይ እግል አድመኖት ለልሰርገል ለሀላ በራምጅ ዲብ ወቅት ሐጪር እግል ልትመም፣ እብ ክላ ቅድረቶም እግል ልክደሞ ክምቶም አከደው። እት ምዴርየት አስማጥ፣ ስካን እዳራት ደዋዬሕ አስነዳ ወአሻካ ወግሬት ዲብ መርከዝ ዓፍየት አስማጥ ኬዋ ነዳፈት ወደው። እብ ዝያድ 260 መቅደረት አዳም ለሻረከት እታ ኬዋ፣ ጫጮት ትትፋሬ እቱ ለዐለት ሰዐር ወርስሐት ከም ትሸነካ ወኪል ኤሪና ሐበራ። መስኡላ መርከዝ ዓፍየት ኔርስ በየነ ዑቅባስላሴ እብ ጀህቱ፣ ለእብ መዓወነት መክተብ ዓፍየት፣ እዳረት ወብዕዳም ሰብ ሽርከት ለአትነዘመ ኬዋ፣ ግረ እላመ እግል ለአተላሌ ከምቱ ሐበራ። መስኡል እዳረት ደዋዬሕ አስነዳ አሰይድ ዑመር መሐመድ ዐሊ ህዬ፣ ዲባ ኬዋ መሻረከተን ዛይደት ለዐለት አንሳት ሐመዳ። ምተቅብለትና ሐቆለ ሐጫር ምተዓደይት ሙሲቀት ህዬ፣ አክባር ካርጅ እግል ዐዴኩም። መርሐበ ብኩም እብ ድግማን። ናይ ሖል እድንያይ ወዐላ እቅትሳድ ምን ዮም 16 ጀንዋሪ ዲብ ዳቮስ ስዌስራ ገብአ ህላ። እትሊ አስክ ዮም 20 ጀንዋሪ ለለአተላሌ ዝያድ 130 ድወል ሻርካቱ ለሀለያ ወዐላ፣ ዲብ ሰነት 2023 መሻክል እቅትሳድ እግል ኢልሳድፍ እግል ልትነሳእ እባ ሰበት ለቡ ምስዳራት ለሀድግ ክም ሀላ ትሸርሐ። ምናታ፣ ሜርሐት ድወል ወሕኩማት ዲባ እግል ልትነሳእ ለቡ ናይ ሕበር ምስዳራት ፈርግ ለርኡ ሰበት ህለው፣ ለወዐላ ዲብ ውፋቅ እግል ልብጻሕ ለህሌት ሰእየት ሐዋኒት ከምታ ልትሐበር። ለትሳወ ለትረአዋ ሄራር እቅትሳድ እግል ልትአከድ ሐቆ ገብአ፣ እብ እቅትሳድ ላትቀደመያ ድወል እግላ እቅትሳድ ድሁር ለአበን ድወል ሰዳይት እግል ሊደያ ሰብ መቅደረት ልትላከው ጸንሐው። ምናታ ድወል ጥዉራት እት መቃብል እላ ሊካ እላ፣ ዲብ ድዋር መደረት እት ሰብባ፣ እቅትሳድ ዓለም እት ብቆት ዲባ ካሬ ካድም ክም ሀለያ ለሰብ መቅደረት ሸርሖ። እቅትሳድ ዓለም እትላ ሰነት እላ ምና እግል ልትሰጀል ቀድር ለትትበህል ለዐለት ዐቦት ወተሐት እግል ልትደሀር ክም ቀድር፣ እድንያይት ባንከት ወእድንያይ ሳንዱቅ ማል ክም ሐበረው ልትፈቀድ። ምን ቃኑን በረ ላቱ መነዕ አሜሪካ እት መጃል ዓፍየት ተዐዳ መደረት ክብድት ክም አጅራ ሕኩመት ሶርያ ዮም 17 ጀንወሪ ሐበረት። እብ ሰበብላ ብዙሕ ስኒን ለአተላላ መነዕ፣ መአሰሳት ዓፍየት ለለአትሐዝየን ሓጃት እንዴ ሐግለያ፣ መሻክል ዓፍየት እግል ለአርህያ ክም ኢቀድረያ ወዲብ አኬት ደረጀት ባጽሓት ክም ሀለያ ለሕኩመት አትአመረት። ሙጅተመዕ ዓለም ለመነዕ እግል ልትረፋዕ ዶሩ እግል ልቀድም ሕኩመት ሶርያ እብ ድግማን ትላኬት። ሸዐብ ሶርያ አግዳ አረይ ምን ቃኑን በረ ላቱ መነዕ አሜሪካ ጋብእ ክም ሀላ ልትሀደግ ጸንሐ። እት ሶርያ መትአታታይ ዐስከርየት ትወዴ ለህሌት አሜሪካ፣ አርዛቅላ ዐድ እግል ትዝመት ለትወድዩ ጨቅጥ ዲብ ተአደቅቡ ትመጽእ ክም ህሌት ለሓለት ምን ቅሩብ ለደሉ ምተቅብለት ለሐብሮ። መነዕ ወአትባያእ እደይ፣ አግዳ ሰበብ ናይላ ዲብላ ትፈናተያ ድወል ልትርኤ ለሀላ መሻክል ጋብእ ክም ሀላ ተቃሪር ለሐብር። ብዝሐ ሸዐብ ቻይና ዲብ ቀበት 60 ሰነት እግል ሰልፍ ኢነት ክም ነቅሰ ተቃሪር እሕሳእያት ሐበራ። ዲብ ግርበት ሰነት 2022 ዝያድ 1.4 ቢልዮን ለዐላ ብዝሐ ሸዐብ ቻይና፣ ምስላ ቀደማ ለዐለት ሰነት ዲብ ልትርኤ እብ 850 አልፍ ነቅሳ። እተ ሐልፈት ሰነት እት ቻይና ቅያስ ወሊድ ሐድ 9.5 ሚልዮን፣ ቅያስ ሞት ህዬ ዝያድ 10.4 ሚልዮን ክም ዐላ፣ እሊ ህዬ ሐቆ ሰነት 1961 ናይ ሰልፍ ክምቱ ልትሐበር። እብሊ ሰበብ ህንድ እብ ብዝሐ ሸዐብ እግል ቻይና እግል ትሕለፋ ክም ትቀድር ልትሐበር። ብዝሐ ሸዐብ ህንድ ሐድ 1.4 ቢልዮን ባጽሕ ሀላ። እሊ ዲብ ብዝሐ ሸዐብ ቻይና ልትርኤ ለትረአ ህጎጋይ ቅያስ ኬድመይት መቅደረት አዳም እንዴ ነቅሳ፣ ዲብ እቅትሳድ መሻክል እግል ልሰብብ ከም ቀድር ሰብ መቅደረት ለሐብሮ። ምተቅብለትና አክባር ቀደም ነአተምም፣ አርእስ አክባር እግል እድገም እግልኩም። ፈሬዕ ውዛረት ዐመል ወመንገፎ እጅትማዕየት አቅሊም ዐንሰበ ለለአትናየት ሽቁል ክም ሰርገለ ሐበረ። እት ምዴርየት ፎሮ ዲብ ዐመልየት ደሪስ ወአድረሶት ለዐለ መሕገዝ ክም ረሀ ተሐበረ። እት ምዴርየት እምነ ሐይሊ ዲብ መአሰሳት ትጃረት ለአትጸበጠት ብዳዐት ፋስደት ነደት። ናይ ሖል እድንያይ ወዐለ እቅትሳድ ዲብ ዳቮስ ስዌስራ ገብአ ህለ። መነዕ አሜሪካ እት መጃል ዓፍየት ሶርያ መደረት ክም አጅራ ተሐበራ። ብዝሐ ሸዐብ ቻይና እግል ሰልፍ ኢነት ክም ነቅሳ ተሐበራ። ከሓይሳም ወሓይሳት ምተቅብለትና አክባር ዲብለ ተማ፣ ምስል ለተሌ በራምጃትና መታብዐት በኪተት ዲብ ንተምኔ ሰራሕ ምንኩም።